Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་རིང་ཡང་ང་ཉི་མ་ཙ་པིག་ད་དུས་སྐབས་ཤིག་ཐོབ་པ། དེ་ནས་ང་དང་ཙ་ཞིག་གི་རི་དྲ་རྒྱའི་ཁ། དེ་ནས་སློབ་དཔོན་པདྨ་འབྱུང་གནས་གུ་རུ་རིན་པོ་ཆེ་དེ་ནས་རྣམ་ཐར་པདྨ་བཀའ་ཐང་ཅིག་གི་མཇལ་ཆ་སི་སྐབས་ཐོག་པདྨ་བཀའ་ཐང་ཁེ་ནང་མ་ཆེན་མོ་ནོག་ལེ། ང་དང་ལེའུ་108ཡོད་ད་འདི་ཟུག་ཞིག་ཡོད་ཀྱག་འི་པདྨ་བཀའ་ཐང་ཡིན་ན་ངེད་ཅག་ཚང་མ་མཇལ་ལེ་ཡོད་ན་གཟིགས་སེ་ཡོད་ན། དེ་ནས་སྔར་ལ་ངས་ཁེ་ནང་བརྙན་ཐུང་དྲུག་བདུན་ཅིག་གི་ངེད་ཅག་སྤྱན་ལམ་སྙན་ལམ་བ་ཕུལ་ཏེ། ཅིག་ཅིག་ད་ཁེ་ནང་ང་དང་དག་ས་ང་དང་མཚོ་པདྨའི་སྐོར་ལ་མན་དི་རེ་ཝལ་སར་ཞུ་བ་ནོག་ཧ་ལ། དེ་ཀ་དེ་ནས་ལྷ་ལྕམ་མན་དཱ་ར་བ་འཁྲུངས་ཤག་ནང་དེ་ནས་གུ་རུ་རིན་པོ་ཆེ་ནང་ཁེ་ནང་ལྷ་ལྕམ་མན་དཱ་ར་བ་མཇལ་འཕྲད་མཛད་ཅེས་ནང་། དེ་ནས་རྒྱལ་པོ་ཁེ་ནང་གུ་རུ་བ་ཁེ་ནང་གསོལ་ཁྲག་ཕུལ་ཅེས་ནང་། དེ་སྐོར་ཞིག་གི་དེ་ནས་བརྙན་ཐུང་གསུམ་ཡིན་ན་བཞི་སྟོང་ཞིག་ངེད་ཅག་སྤྱན་ལམ་སྙན་ལམ་བ་ཕུལ་པིན། ཡ་རྒྱ་ནག་ཙོགས་ལ་ཁེ་ནང་དེ་ནས་ང་དང་ཨ་སེ་ནེ་པཱལ་བོད་ནང་ལ་ཡོད་མཁན་ནི་བཞུགས་མཁན་ནི་མཆོད་རྟེན་བྱ་རུང་ཁ་ཤོར་རི་སྐོར་ལ་དེ་ནས་ལོ་རྒྱུས་ཤིག་ཡང་ངེད་ཅག་ཚང་མའི་སྤྱན་ལམ་སྙན་ལམ་བ་ཕུལ་པིན། ཡང་དེ་ན་མཆོད་རྟེན་བྱ་རུང་ཁ་ཤོར་རི་བཞེངས་ཅེས་ནང་དེ་ཁ་བྲལ་ལེ་དེ་ནས་ག་ཟུག་བ་ཁེ་ནང་ང་དང་མཁན་སློབ་ཆོས་གསུམ་ཞུ་བ་རྒྱལ་པོ་ཁྲི་སྲོང་ལྡེ་བཙན་མཁན་ཆེན་ཞི་བ་འཚོ། དེ་ནས་གུ་རུ་པདྨ་འབྱུང་གནས། ཁོང་གསུམ་ཀ་ཁེ་ནང་བརྒྱ་ཕྲག་བདུན་པའི་མཇུག་ཡ་བརྒྱད་པའི་འགོ་སྔོན་ལ་ཁེ་ནང་། དེ་ནས་བོད་ལ་འཛོམས་སེ་ཁོང་ཁེ་ནང་ག་ཟུག་སངས་རྒྱས་སི་བསྟན་པ་རིན་པོ་ཆེ་དེ་ནས་བོད་ལ་ཁེ་ནང་དར་ཞིང་རྒྱས་པ་མཛད་མཁན་ནོག་དེ་སྐོར་ལའང་དེ་ནས་ཡང་བརྙན་ཐུང་གཉིས་ཡིན་ན་གསུམ་སྟོང་ཞིག་བཅོས་སེ་ངེད་ཅག་སྤྱན་ལམ་སྙན་ལམ་བ་ཕུལ་ཡོད། འི་ཚང་མ་ཁེ་ནང་པདྨ་བཀའ་ཐང་ཡིན་ན་བཞུགས་མཁན་ང་ཞུས་སེ་ཡིན། དེ་རིང་འི་ཀ་སི་ལིན་སི་ལིན་སོང་པ་འི་ཀ་དེ་ནས་ང་དང་ད་པདྨ་བཀའ་ཐང་ཡིན་ཁེ་ནང་ལེའུ་བརྒྱད་པ། ལེའུ་བརྒྱད་པའི་ནང་བསྟན་པ་གཉིས་ལྡན་འབྱུང་ཚུལ་བསྟན་པའི་ལེའུ་བརྒྱད་པ། བསྟན་པ་གཉིས་ལྡན་འབྱུང་ཚུལ་བསྟན་མཁན། བསྟན་པ་གཉིས་ལྡན་འབྱུང་ཁུངས་ད་ཁོ་མ་ལ་རྒྱ་ཆེ་ཚ་མ་རྒྱ་ཆེན་མོ་འདུག་དེ་བོ་ཅང་ང་དང་ཞུས་ན་ཧང་གོ་ཅག་མི་འདུག་མ་ན་ཨ་ཟུག་འདུག་འོ་དེ་ན་རུང་ཞིག་འདུག་ངེ་ན་ལེ། དེ་རུང་སྤོ་ང་དེ་ཕི་ཡ་བདེ་མོ་ཚོར་ཅི་ཡ་ཟེར་ན་ཡིན་ན་པདྨ་བཀའ་ཐང་ནས་ཡོད་མཁན་ནི་འི་རུང་སྤོ་ནང་འབྲེལ་ལེ། དེ་ནས་མ་ནམ་ཅིག་ང་ཡང་ཆུང་ཅིག་ཙ་ན་བདུན་པ་བརྒྱད་པ་ཡིན་ན་སིལ་ཙ་ཟུག་ཞིག་ཡིན་ཐིག་ཡོད། དེ་ནས་ང་དང་པདྨ་བཀའ་ཐང་མ་མང་པོ་རོགས་ཡོད་ང་སང་ཆུང་ན་ཕ་ལ། དེ་ཙ་ན་ཆོས་སི་མཚམས་སི་ཀ་འི་ལེའུ་བརྒྱད་པ་ཅབ་ཡོང་བ་ཅིག་དེ་ནས་དེ་ན་ཅི་གསུངས་སེ་ནོག་ཟེར་ཡང་འི་ཀ་ང་དང་ངལ་གསོ་སེ་བཞུགས་མཁན་ནི་ངུ་ནི་དེ་ནས་ཀྲོལ་ཁྱབ་སེ་དོ་ལ་ཁེ་ནང་འགྲེལ་པ་ཁྱབ་སེ་དེ་ནས་ཤ་ལ་མཛད་ཅེས་སི་ཚིར་ཀ་ཡོང་འདུག་བ་དེ་ཙ་ན་ཡོད་པ་ས་ང་དང་ད་དག་ས་ང་མཚན་པོ་ཅི་ཞུ་ཀྱག་ག་ང་དང་ མེ་མེ་བཀྲ་ཤིས་ཚེ་འཕེལ། མེ་མེ་བཀྲ་ཤིས་ཚེ་འཕེལ་ཞུས་ནི་ང་དང་གཏིང་མོ་སྒང་ངི་ལབ་ས་པའི་ང་དེ་ཁོ་ཡ་ནོག་པ་ལེ། ཕྱིར་དཔོན་ཞུ་མཁན་ནི་མེ་མེ་བཀྲ་ཤིས་ཚེ་འཕེལ་ལི་ཀ་ང་ཅིག་མཚན་དོན་ཅིག་རོགས་ག་སོང་པིན། དེ་ནས་འོ་དེ་ཙ་ན་ཁེ་ན་འོ་དེ་ཆོས་དེ་མཚམས་སི་ཀ་མེ་མེ་བཀྲ་ཤིས་ཚེ་འཕེལ་ལི་ཁེ་ན་དེ་ནས་ཡིན་ན་འདི་ལེའུ་བརྒྱད་པ་ན་ཡོད་མཁན་ནི་འི་རུང་སྤོ་ནང་ཐུ་དེ་ཁེ་ན་ཁོང་ཡང་རུང་ཅིག་གསུང་བ་མཛད། ང་ཤ་ད་མཛད་ཡིན་ན་དེ་མ་བདེ་མོ་རག་པིན། ཡོད་པ་འི་པདྨ་བཀའ་ཐང་ཡིན་ན་དེ་མེ་མེ་མོལ་མཁན་ནི་དེ་ཨ་ཟུག་པོ་རུང་སྤོ་བདེན་པའི་ཡིན་ན་མི་འདུག་ཡ་ལེ། དེ་མེ་མེ་ཡ་ཁེ་ན་དེ་རུང་སྤོ་ག་ན་ག་དཔེ་ཆ་ཡིན་ན་ཡོད་དེ་ཕིང་ང་མཛད་དེ་དེ་ང་མ་ན་ཧ་མ་གོ། མེ་མེ་ང་ཅན་བཞུགས་སེད་པིན། ཡང་རྩིས་སྐོར་ཅན་ན་དེ་ཟུག་ན་ཀླུ་ནང་ཅི་ཚང་མ་མེ་མེ་བཀྲ་ཤིས་ཚེ་འཕེལ་ཞུས་ན་ཡང་མ་ང་ཅན་བཞུགས་སེད་པིན། ཡོད་པ་འོ་དེའོ་ཁེ་ན་རུང་སྤོ་མེ་མེ་བཀྲ་ཤིས་ཚེ་འཕེལ་གསུང་བ་མཛད་མཁན་ནི་རུང་སྤོ་འདུག་འདི་ལེའུ་ནང་རག་ལ་སེ་ཡོད་པ་སང་ན་སྔ་ན་འི་རུང་སྤོ་ཤ་རེ་ནང་དེ་ནས་ངས་ཡང་ཁག་གཉིས་པའི་ནང་དེ་ནས་མེ་མེ་བཀྲ་ཤིས་ཚེ་འཕེལ་ལི་ཁེ་ན་ཅི་གསུང་བ་མཛད་རེ་ནང་དེའོ་ངེད་ཀྱི་སྤྱན་ལམ་སྙན་ལམ་བ་ཕུལ་ཡིན་བསམ་ཡོད་པ་ཡིན་ན་ཅི་འདུག་ངེ་རང་ལེ་ད་དག་ས་ང་དང་མ་ག་དེ་ཉེ་འཁོར་ཇི་ཡ་ཁེ་ན་དེ་ནས་ང་དང་དག་ས་རྒྱལ་པོའི་བཞུགས་ཐིག་འདུག་ག་ལེ། རྒྱལ་པོ་ཁེ་ནང་དེ་རྒྱལ་པོའི་སྲས་ཤིག་ཡོང་འདུག་ཡིན་ན་རྒྱལ་པོ་སྣང་བ་ཅན་ཟེར་མཁན། རྒྱལ་པོ་སྣང་བ་ཅན་ལ་ཁེ་ནང་ཕྲུ་གུ་འཁྲུངས་འདུག་སྲས་ཤིག་འཁྲུངས་འདུག་སྲས་སི་མིང་པོ་ལ་ཁེ་ནང་གོའུ་ཏ་མ་ཞུ་རུ་ཡིན་ན་ལེ། དེ་གོ་ཏ་མ་ཁེ་ནང་ཁོང་འཁྲུངས་སེ་ཆུང་ན་ཕར་ལ་པད་ཆོས་སེམས་པ་ནང་དེ་ནས་ཆོས་སི་ཕྱོགས་ལ་ཐུགས་ཡོད་མཁན་ཡོད་པ་སང་ན་རྒྱལ་སྲིད་བཟུང་ཅེས་སི་ཅང་ཨ་ཟུག་མེད། དབང་ཅོ་ཅེས་སི་མ་ན་ཁོང་ན་འདོད་པ་མེད། ཡོད་པ་སང་ན་དེ་ནས་ཨ་བ་འུ་ཚུགས་ཞུ་རུག་མ་ན་ང་ཁེ་ནང་ད་རི་རྒྱལ་པོའི་འདི་རྒྱལ་སྲིད་བཟུང་ཅེས་ནང་འདི་ཟུག་གི་ཨ་བ་ལ་ཡང་ཐུགས་སེམས་མ་སལ། ང་ཁེ་ནང་ཆོས་སི་ཕྱོགས་ལ་ཆེན། ང་མ་ན་ཆོས་ཤིག་བྱོན། དེ་ནས་ང་རབ་ཏུ་བྱུང་ཆ་ར་མོལ་ལེ། དེ་ནས་ཆུང་ན་ཨེ་ནས་ཁོང་སྐྱོད་འདུག་གི་ཨ་བ་སང་དགོངས་པ་སལ་ལེ། དེ་ནས་ཁོང་ག་རུ་སྐྱོད་འདུག་ཟེར་ན་དེ་ནས་དྲང་སྲོང་མདོག་ནག་ཟེར་མཁན་ཅིག་དེ་ས་དྲང་སྲོང་ཅིག་ཡོང་འདུག་དེ་དྲང་སྲོང་མདོག་ནག་ཡི་ག་སྐྱོད་དེ་དེ་ནས་ཁོང་ཆོས་བཟུང་སེ་ལྟོ་བ་སེ། དེ་ནས་དྲང་སྲོང་མདོག་ནག་ཡི་ག་རབ་ཏུ་བྱུང་འདུག་ཡང་ལེ། དྲང་སྲོང་མདོག་ནག་ཟེར་མཁན་པོ་ཞལ་མདོག་པོ་ནག་པོ་ཡོད་མཁན་ཅིག་ཡོད་ཐིག་འདུག་པ་ལེ། དེ་ག་དེ་ནས་ཁོང་ཆོས་དང་འདི་ཟུག་ནང་མ་མང་པོ་བཟུང་སེ། དེ་ནས་ཁོང་ཁེ་ན་ཡུལ་གྲུ་འཛིན་ཟེར་མཁན་ནི་ཡུལ་ཅིག་ག་དེ་ཡུལ་ཅིག་ག་དེ་ནས་ཁོང་འོ་དེ་ཡུལ་གྱི་མཐའ་མའི་ག་ལོ་མ་ནང་འདི་ཟུག་ནང་དེ་ཆ་ག་ཆོ་ཡེ་ཅི་གཏོང་རེ་ཁྱོང་སེ་ཟུག་ཐོག་ཅིག་སོགས་ཞིག་སུ་རེ་ད་ང་ཏང་དག་ས་ཧིན་དི་ན་མ་ཅན་ནི་ཟུག་འདུག་པ་ལ་ཡ། དེ་མེད་ན་ཁེ་ན་ཇུང་པུ་ལི་ཞུ་ཅ་མེད་ན་ང་ཏང་ཚེ་ལས་ཞུ་ཅ་མེད་ན་འོ་ཙོགས་ཤིག་ཅོ་སེ་དེ་ནས་འོ་དེ་ན་སྒོམ་ནང་ཆོས་མཛད་དིན་བཞུགས་འདུག་པ་ལེ། ཨི་གོའུ་ཏ་མས། བཞུགས་པ་སང་ན་དེ་འོ་དེ་ཡུལ་དུ་དག་ས་ང་ཏང་དེ་ཡུལ་བི་ན་ཉེ་རང་ལེ་ཡུལ་གྲུ་འཛིན་ཟེར་མཁན་བི་ན་དེ་ནས་བུ་མེད་ཡོང་འདུག་ཉེ་རང་ལེ། ཁོ་རང་མར་བདེ་མོ་ཡོང་འདུག་མ་གར་ཁེ་ན་ཁོ་སྤྱོད་པ་མ་ངན་པ་ཡོང་འདུག་པ་དེ་སྨད་འཚོང་བཟང་མོ་ཟེར། ཡུལ་གྲུ་འཛིན་ནི་ཁེ་ན་སྨད་འཚོང་བཟང་མོ་ཟེར་མཁན་ནི་མ་སྐད་གྲགས་ཡོང་འདུག་ཁོ། དེ་ནས་ཁོ་ཁེ་ན་མ་ན་ཙ་པིག་སྤྱོད་པ་ངན་པ་ནང་དེ་ནས་འོ་ཟུག་པ་ཁེ་ན་མི་མ་མང་པོ་ནང་མཉམ་པོ་འབྲེལ་བོ་རེ་པེ་ནེ་འདི་ཟུག་མང་པོ་ལེན་ཆ་ནང་དེ་ནས་ཁོ་རང་ནོར་བསགས་ཆ་ནང་འདི་ཟུག་སྤྱོད་པ་ངན་པ་ཡོད་མཁན་ཡོང་འདུག་ག་ལེ། ཡོད་པ་སང་ན་ཁོ་ཁེ་ན་རང་བཞིན་ནི་དེ་ནས་འོ་དེ་དེ་ན་ཡུལ་ལ་ཁེ་ན་ཡང་ཡོན་ཅན་པདྨའི་རྩ་ལག་ཟེར་མཁན་ནི་ཁེ་ན་མི་ཡོང་འདུག་ག་ལེ། ཡོན་ཅན་པདྨའི་རྩ་ལག་དེ་ནས་འོ་དེ་ཡོན་ཅན་པདྨའི་རྩ་ལག་འོ་དེ་སྨད་འཚོང་བཟང་མོའི་ཀ་ཡོང་སེ་དེ་ནས་ཁེ་ཁོང་གཉིས་ཀ་ཁེ་ན་སྤེ་ར་བཏང་སེ་དེ་ནས་ཁོང་གཉིས་ཀ་ཁེ་ན་ལུས་འབྲེལ་ཅོ་ཆ་སི་ཨ་ཟུག་ཅོ་ཡང་ན་ནི་ལུས་འབྲེལ་ཅོ་ཆ་ལ་ད་རྒྱན་ཆ་ཚང་མ་ཕུད་དེ་གོ་ལག་ཚང་མ་དེ་ཚང་མ་ཕུད་དེ་ཕུད་དིན་ཕུད་དིན་ནི་དེ་ནས་ཡང་འོ་དེ་གཞན་མའི་ཡུལ་གྱི་ཡང་ཚོང་པ་ཡོང་མ་ཕྱུག་པོ་ཡོང་དེ་ཚོང་པ་སང་ཡང་ཏིན་ཏིན་ནི་ཡོངས་པ་འོ་དེ་སྨད་འཚོང་བཟང་མོའི་སྐོར་ལ་ཚོར། དེ་ནས་ཁོའང་ཁེ་ན་འོ་དེ་ཀ་སྨད་འཚོང་བཟང་མོ་ནང་མཉམ་པོ་ལུས་འབྲེལ་ཅོ་ཆ་སི་ཕི་ཡ་སླེབས། སླེབས་པ་སང་དེ་ཀ་སྨད་འཚོང་བཟང་མོ་ནང་ཡོན་ཅན་པདྨའི་རྩ་ལག་གཉིས་ཀ་ཁེ་ན་སྔ་ལ་ཁོང་དེ་ཀ་ལུས་འབྲེལ་ཅོ་ཆ་ལ་མ་ན་ཏ་ཡར་ཙོགས་ཡོད་པ་སང་ན་དེ་ཀ་ཁེ་ན་དེ་ཨ་ཟུག་པོ་དེ་ཚོང་པ་ཁེ་ན་དེ་ནས་ཨི་སྨད་འཚོང་བཟང་མོ་ཟེར་འདུག་ཉེ་རང་ལེ། ཁོ་ཁེ་རང་ཅི་བཏང་ཅན་ཅང་བཏང་ཅན་མ་ནི་ཁོ་ཚོ་ང་ཁེ་རང་ཀར་ཤ་པ་ནི་སྣ་བརྒྱ་ཅན་ང་ལ་མཉམ་པོ་ལུས་འབྲེལ་ཆོ་ཟེར་འདུག་ཉེ་རང་ལེ། ད་ཀར་ཤ་པ་ནི་ཟེར་ན་དག་ས་ང་ཏང་དེ་རུམ་བུ་ཟེར་ཡིན་ཐིག་འདུག་བ་ལེ། རུམ་བུ། ང་ཏང་དེ་རུམ་བུ་ཡུལ་ཆ་མེད་ན། སྔ་མའི་དུས་ལ་ཁེ་ན་ཀར་ཤ་པ་ནི་ཁེ་ན་པེ་ནེ་ཡིན་ཀྱག་ཟེར་འདུག་བ་ལེ། ཀ་རན་སི། འོ་དེ་དུས་ལ་ཁེ་ན་ཀ་རན་སི་ཡིན་ཀྱག། དེ་ནས་ཀར་ཤ་པ་ནི་500 ཁྱེ་རང་ང་བསྟན་ཟེར་པ། འི་སྨད་འཚོང་བཟང་མོ་ཁེ་ན་ལ་ལི་སི་ན་ཡོང་སེ་ནང་ཡོན་ཅན་པདྨའི་རྩ་ལག་སྐོར་རེ་འཕངས་སེ་ནང་འོ་དེ་དེ་ཚོང་པ་ནང་མཉམ་པོ་ལུས་འབྲེལ་ཅོ་ཉེ་རང་ལེ། ཅོ་སེ་ཀར་ཤ་པ་ནི་500 ནེས་པ་སང་ན། འི་ཡོན་ཅན་པདྨའི་རྩ་ལག་པོ་ཁེ་ན་མ་ཧྲན་ཏེ་ཧྲོང་ཡོང་འདུག་ཉེ་རང་ཡོང་བ་དགོས་པ་ནི་ཁོ་དེ་ག་རེ་དེ་ཀ་ན་མ་ན་ཁོ་ཁེ་ན་ཀར་ཤ་པ་ནི་ 500 ནི་ཁོ་བཏང་རྒྱུ་མེད། ཁོ་ 500 བཏང་ན་ང་ 600 བཏང་ཟེར་ཆ་སེ་ནི་ཁོ་དོ་ག་མེད་པ་སང་ན། སྨད་འཚོང་བཟང་མོ་ཁེ་ན་ཁོ་སྐོར་རེ་འཕངས་སེ་ཐ་མ་བོ་རེ་ནང་འོ་དེ་དེ་ཚོང་པ་ནང་མཉམ་པོ་ཀར་ཤ་པ་ནི་ཀར་ཤ་པ་ནི་ན་རུམ་བུ། རུམ་བུ་པེ་ནེ་ཡིན་ཀྱག་ཉེ་རང་དེ་སང་ 500 ནེ་ནེ་ནང་དེ་ནས་ཁོ་དོ་དེ་ལུས་འབྲེལ་ཅོས་པ་སང་ན་ཡ་དོ་ཅོས་སེ་ཨ་དེ་ཚོང་པ་ཅབ་ཆ་ཅིག་པད་མ་ཧྲན་ཏེ་ཧྲོང་ཡོན་ཅན་པདྨའི་རྩ་ལག་ཁོ་ཁེ་ན་དེ་ཏིག་རལ་ཏིག་ཁུར་རེ་ཁྱོངས་སེ་ཏིག་ཚུན་ཚོད་ཁུར་རེ་ཁྱོངས་སེ་ནང་སྨད་འཚོང་བཟང་མོ་ཁེ་ན་ཏིག་ཟུག་སེ་སད་འདུག་ཉེ་རང་ལེ། སད་པ་དེ་སད་ཚེ་ཀ་ཁེ་ན་འོ་དེ་སད་པ་ལ་སུ་བ་མཐོང་འདུག་ཟེར་ན་སྨད་འཚོང་བཟང་མོའི་བུ་མོ་ཡོང་འདུག། དེ་བུ་མོ་ལ་མཐོང་འདུག། མངག་གཞུག་མ་ཟེར་འདུག། བུ་མོའི་མིང་པོ་ལ་མངག་གཞུག་མ་མཐོང་པ་ཡ་དཔེ་པོ་ཅི་བ་སེན་ཀ་བ་སེན་དོ་མམ་པ་ཇུ་ཇུ་ཡོན་ཅན་པདྨའི་རྩ་ལག་ཇུ་ཇུ་དེ་ཟུག་མམ་པ་ད་བཟོད་པ་སྒོམ་མ་ན་མ་ཇོ་ངའི་ཨ་མ་མ་སད་ཟེར་རེ་ཀུ་ཅོ་བཏང་འདུག་པ། ཁོ་པད་ཁོ་འདོད་ཆགས་སི་དབང་ང་ཆ་ཀ་ནི་མི་ཉེ་རང་ལེ། དེ་ནས་ང་ཏང་དེ་ཚིག་ཆ་ནང་ད་འདོད་ཆགས་པོ་ཁེ་ན་མ་རྩོག་པོ་ནོག་པ། འོ་ད་དེ་དབང་ང་སོང་དེ་ནི་དེ་ཀ་ན་ཁེ་ན་པ་ཁྲག་རླུང་བཞུགས། ཨེ་ནི་ཁོ་ཧྲོང་སེ་དེ་ནི་འོ་དེ་གྲི་བཙུགས་སེ་མ་ན་པ་འོ་དེ་ཁོ་ཕམ་པོ་སོང་སེ་ན་གྲི་བཙུགས་སེ་ཧྲོང་སེ་སྨད་འཚོང་བཟང་མོ་སད་བཏང་འདུག་ཡ་རེ། ད་སད་ཚར་ད་སད་དེ་ན་དེ་བུ་མོ་ཁེ་ན་ཀུ་ཅོ་ཀ་ལིང་བཏང་འདུག་སྨད་འཚོང་བཟང་མོའི་བུ་མོ། ང་བཞུགས་མ། ཡ་སད་ཟེར་པེ་བོས་འདི་ཀ་ངའི་ཨ་མ་སད་སྨད་འཚོང་བཟང་མོ་སད་ཟེར་ཀུ་ཅོ་བཏང་ས། མི་གཅིག་འདུས་གཉིས་འདུས་མི་མང་པོ་ཡམ་དོ་ན་ཅི་ནག་ཟེར་འདུས་སེ་ཡོང་ཡོང་། ད་དེ་མི་འགྱོ་འདུག་ཡ་ཡོན་ཅན་པ་མེད་ས་ལ་ད་ལྟར་པེ་བོས་ད་ང་ཟུམ་ཆ་སོང་། ང་ཟུམ་ན་ཁེ་ན་པེ་བོར་ཆ་ནོག་འདུག་ནི་རྒྱ་པེ་ལོག་པ་ཁེ་ན་རྒྱ་པེ་ལོག་ན་ང་ཀ་ཆད་ཕོག་ཆ་ནོག་ང་དོ་སང་མེ་ཧྲ་འུ་མ་ན། དེ་ས་ན་འོ་ལོ་ཙོགས་སེ་ཁྲིམས་ཡོད་ཐིག་འདུག་ཨ་ལེ་པད་རྒྱ་པེ་ཀ་པད་ཀ་ཆད་ནང་གལ་ཆ་སི་དེ་ནས་ལ་ཆོ་སོད་ཀ་ངུ་ན་མེ་ཡ་ཧྲག་བཏང་ཆ་སི་ཚིར་ཀ་ཡོད་ཐིག་འདུག་ཡོད་པ་ཅི་བ་ཅི་བ་ཅི་བ་བསམ་ཚེ་ན་འདི་ཡོན་ཅན་པད་མའི་རྩ་ལག་ཁེ་ན་འོ་དེ་གྲི་ཁྲག་གོ་སོང་འདུག་པ་ད་སྨད་འཚོང་བཟང་མོས་དེ་གྲི་ཁུ་རེ་ཀ་ན་བང་ཁེ་ནང་སྡིག་པ་རེ་འོ་དེ་གོ་ཏ་མ་རྒྱ་ན་དེ་ཡུ་རི་ཐ་མེ་ག་དེ་ཇུམ་པུ་རི་ན་འདུག་སོ་དེ་ནོག་པ་ཚེ་ལེ་ན། དེ་ན་ཁོང་ཆོས་ཅོ་ནི་སྒོམ་ཅོ་ནི་ཡོད་ཟེར་ཁན་མི་ཀ་ཁེ་ན་ཁེ་ན་ནང་པའི་སྒོ་ལ་ནང་པའི་ན་ཁེ་ན་གྲི་ཅབ་དེ་ཀ་བོར་ཁོ་སང་ཀུ་ཅོ་བཏང་འདུག་ཡིན་ན་པེ་བོས་སྨད་འཚོང་བཟང་མོ་ས་ཡ་ཡོང་ཤེས་ས་བཅུག་ཅ་ན་ཏུ་འདི་ན་འདི་ནི་པ་ཏ་མེད་ཀ་ནི་མི་གི་འདུག་འདི་ན་འདི་མི་ཁེ་ན་སྨད་འཚོང་བཟང་མོ་ན་མཉམ་པོ་གོ་མ་ཁེ་ན་སྦྱོར་བ་ཆོས་ཁོ་ལུས་འབྲེལ་ཆོས་སྤྱོད་པ་ངན་པ་ཆོས་དེ་དེ་ན་ཁོ་ཁེ་ན་སྨད་འཚོང་བཟང་མོ་ས་དེ་ད་འདི་ན་ཡོང་སེ་འདི་ཚེ་ལེ་ན་ཡིབ་སེ་འདུག་སེ་ལྟོས་སང་ཡ་ཟེར་པ་བསམ་ན། ཅི་ཟེར་མེན་འགྲོ་དེ་ཟུག་ཅོ་ཅ་མེན་ཅི་ཟེར་འདི་གོ་ཏ་མ་ཁེ་ན་དེ་ཟུག་མི་ཆོག་ཁོང་ཁེ་ན་རྒྱ་པའི་ཕྲུ་གུ་ནོག་རབ་ཏུ་བྱུང་ཁན་ནི་ལོག་སེམས་མ་ན་ཨ་ཟུག་ཆ་ཁན་ཟུག་ཅོ་ཅ་མེན་ཟེར་པ་ཁེ་ཆ་ལྟོས་དང་ནང་འོ་ལ་སོང་། ཁོ་རང་ཅོ་སོང་ཨ་མ་ཅོ་སོང་ཁེ་ན་ཁོ་རང་ཧ་གོ་ཆན་པ་ཟེར་རེ་པད་ཨུ་ཚུགས་ཞུ་སེ་དེ་མི་ཚང་མ་ཁེ་ན་ནང་འོ་ལ་བཏང་ཟེར་ཨ་ཟུག་ལྷོང་ཙ་ན་དེ་ནི་འོ་དེ་ན་ཨ་སིལ་ལ་ད་དེ་ནི་འོ་དེ་རལ་གྲི་ཁེ་ན་ཁྲག་གོས་ཁན་པོ། དེ་ནས་ཁོས་ན་བོར་ཡོད་པ་སང་ན་མི་ཚང་མ་ཁེ་ན་གོ་ཏ་མ་སྨད་འཚོང་བཟང་མོ་ས་དེ་ནོག་དེ་མེད་ཟེར་པ་ཁོས་ཀ་ཨ་ཟུག་ཡོང་འདུག་ཡང་དེ་ཨ་ཟུག་པོ་ཁོས་ཀ་གོ་ཕོག་སེ་ནང་འདུག་གོ་ཏ་མ། ད་གོ་ཏ་མ་ཁེ་ན་ང་མེན་ང་མ་ས་སྤིན་ཟེར་རེ་མི་ཟེར་གུ་ཟེར་མི་འདྲ་མི་འདྲ་ཟེར་འདུག་པ། ཡིན་ནང་ཁོ་འདི་མི་ངུ་ནི་མ་ན་པད་ཁོ་ཏན་ཏན་ཁྱེད་རང་ས་དེ་ནོག་ཁྱེད་རི་འདི་ན་ག་ན་འོ་འདི་རལ་གྲི་ཁྲག་ཅན་ཁྲག་གོས་ཁན་རལ་གྲི་ཟེར་པ་སང་ན་རྒྱ་པའི་ལོག་ལ་ཁྱེར་འདུག་ཡིན་ན། རྒྱ་པའི་ལོག་ལ་ཁྱེར་པ་ཅིག་གོ་ཏ་མ་ཟུམ་སེ་བཅིངས་སེ་ཁྱེར་ན་རྒྱ་པའི་ཀ་ཁྱེར། རྒྱ་པའི་ཀ་ཁྱེར་པ་འོ་དེ་ནས་ཁྱེར་གོ་ཏ་མ་ཁྱེར་ན། རྒྱ་པའི་ཀ་ཁྱེར་འདུག་གོ་ཏ་མ་ནི་དེ་ཟུག་སྨད་འཚོང་བཟང་མོ་ས་ཙོག་ལོ། དེ་ནས་ཁོ་ཟུམ་སོང་། དེ་ནས་རྒྱ་པའི་ཀ་ཁྲིམས་ལ་ཁྱེར་འདུག་ཟེར་རེ། དེ་ནས་ཁོང་དགེ་རྒན་པོ་ག་ག་ན་ཁོ་ན་རབ་ཏུ་བྱུང་། དེ་ནས་མཁན་པོ་མདོག་ནག་དྲང་སྲོང་མདོག་ནག་ཚོར་འདུག་ཉེ་རང་ལེ་ཚོར་པ་སང་ན་དྲང་སྲོང་མདོག་ནག་སྐྱོད་འདུག་དེ་ཀ། ཡོད་པ་སང་ན་དྲང་སྲོང་མདོག་ནག་མོལ་འདུག་ཁྱེད་རང་ད་ཅི་བ་ཟེར་འདུག་ཁྱེད་རང་མ་ཆོ་མེད་པ་ཟེར་པ་ང་དེ་ཟུག་མ་ཅོ་སེ་མེན། ང་འདི་ན་ཁྱེད་ན་ཅང་ངས་ང་ན་འདྲེས་པའི་ལས་མེད། ང་ཁྱེད་ན་འདི་ལས་མ་ན་ཅོ་སེ་མེད་མ་ན་ཐག་ཆོད་དེ་ཟེར་པ་ཅིག་མེན་འགྲོ་མེན་འགྲོ་ད་འབའ་ཞིག་མེད་པ་བུ་ཞིག་བིང་ཆ་མེད། མ་ན་པད་དུད་པ་མེད་པ་མེ་མེད་པ་དུད་པ་མི་འབྱུང་། དེ་ནས་ཟེར་ད་ཁོང་དཔེ་མང་པོ་ས་ལེ་ཁྱེད་རང་གཅིག་ད་ཁྱེད་རང་ཁྱེད་ན་སྐྱོན་ཅིག་སོང་ཟེར་ཁྱེད་རང་གཅིག་ཅོ་ཟེར་མ་པ་ཅིག་དེ་ནས་གོ་ཏ་མ་མོལ་འདུག་ཡིན་ན་ལེ། ང་དེ་ཟུག་མ་ན་མ་ཅོས་པིན། ད་ང་སྨོན་ལམ་བཏབ་མིན། ཀ་མ་སྐམ། ཉེ་རང་ཁྱེད་ན་དྲང་སྲོང་མདོག་ནག་རང་ཁྱེད་ན་དེ་ནས་ཨི་ཅི་ཟེར་ཆགས་འདུག་ལ། ཐུགས་མཁྱེན་མཁྱེན་དགོས། ངེ་ཀ་ཐུགས་བདེན་མཁྱེན་དགོས། ང་ཁྱེད་ན་སྨད་འཚོང་བཟང་མོ་ས་དེ་མེན་ཟེར། ཟེར་ན་དེ་ནས་ཅི་ཅོ་ཁྱེད་རང་ཟེར་པ་ཅིག་དེ་ནས་ཁོང་སྨོན་ལམ་གྱིས་བཏབ་འདུག་གོ་ཏ་མ་བཟང་མོ་མ་སད་ན། མཁན་པོའི་མདོག་ནག་གསེར་དུ་འགྱུར་བར་ཤོག་གལ་ཏེ་ང་གོ་ཏ་མ་སྐད་སྨད་འཚོང་བཟང་མོ་ཀ་ས་དེ་ཀ་མེད་ན། དེ་ནས་དེ་བདེན་པ་བརྟག་ཆ་ཟེར་ཕི་ཡ། དྲང་སྲོང་མདོག་ནག་རང་ཉིད་ཀྱི་སྐུ་མདོག་ནག་པོ་ཡོད་མཁན་པོ་གསེར་སོགས་སེར་པོ་བ་གྱུར་ཅིག་ཟེར་རེ་སྨོན་ལམ་བཏབ་པ་ཅིག་དེ་མ་ཐག་ཏུ་དེ་ན་ཙ་ན་ཁྱེད་ནང་ཨེ་ནས་འོ་དེ་དྲང་སྲོང་མདོག་ནག་ཨ་ཟུག་པོ་མདོག་པོ་པ་གསེར་ལ་གྱུར་ཆར་བ་རེ་སེར་པོ་གྱུར་མ་ན་གསེར་ལ་གྱུར་རེ། དྲང་སྲོང་གསེར་མདོག་ཅན་བཏགས་འདུག་མིང་བོའང་ད་རུང་དེ་ག་དེ་འོང་ན། མར་ཡིན་ན་ཨ་རུག་དེ་ད་གོ་ཏ་མ་འོག་དང་ཟེར་འོང་ནི་ཁྱེར་རེ་མ་འགྲིག་ག་རྒྱ་པེ་དུན་ལ་ཁྱེར་རེ་དེ་ནས་ས་ཤིང་གི་གོ་བ་པད་མེ་མང་པོ་ཤིང་མང་པོ་སྤུངས་སེ་དེ་ནས་ཁོ་ཁྱེར་སད་མཁན་ཁྱོད་སེ་དོ་ཡིན་མཁན་ཁྱོད་སེ་དེ་ལྟ་ག་ཁྱེར་ན་གོ་ཏ་མ་བཏང་སེ་དེ་ད་མེ་སྤར་ཚར་འདུག་ངས་ཨ་ནི་ཚར་བ་ཅིག་དེ་ནས་དེ་ག་དེ་དྲང་སྲོང་མདོག་ནག་ནང་ཡི་མི་ཚང་མ་ཡང་སླེབས་འདུག་དེ་ག་ད་ཁོ་ཁྱེར་ན་མ་ས་དེ་མེ་ནོག་དེ་ཟུག་ཡིན་ནོག་ཨ་ཟུག་ཡིན་ནོག་ཟེར་རེ། ཨ་ཟུག་ཅོས་སེ་དྲང་སྲོང་མདོག་ནག་དེ་ག་རྫུ་འཕྲུལ་རེ་དེ་ཟུག་རེ་སྟན་ན་མཛད་འདུག་དེ་ཟུག་རེ་མཛད་འདུག་པ་དེ་དེ། དོ་ཧ་གོ་གོ་ཁེ་ན་དེ་ནི་གོའུ་ཏམ་རྒྱལ་པོ་ཧ་གོ་རུག་པ། གོའུ་ཏ་མ་ས་དེ་མེད་ཁན་ནོག་ཟེར་ཁན་པོ་དེ་ཇ་ཚག་པ་ཁེ་ན་གོའུ་ཏ་མ་ཁེ་ན་གྲོངས་སོང་སེ་ཡོང་བ་མི་འདུག་ཨ་ལེ། སིག་སེ་ཡོང་བ་མི་འདུག། གྲོངས་སེ་ཡོང་བ་གོའུ་ཏ་མ་གྲོངས་འདུག་དེ་ཀ། གྲོངས་སེ་དེ་ནི་དེ་སྟིང་ན་དེ་ནི་ཁེ་ན་དེ་ནི་ད་དྲང་སྲོང་མདོག་ནག་ཡོད་མོལ་འདུག། ད་ཨ་སི་ལི་གོའུ་ཏ་མ་ཁེ་ན་སྨད་འཚོང་བཟང་མོ་ས་དེ་མེན། དེ་ནས་སྨད་འཚོང་བཟང་མོ་ཁེ་ན་སུ་ས་དེ་ཨིན་ནོག་ག་མེན་ནོག་དོ་བརྟག་དཔྱད་ཅོ་ཅེས་སི་ཕི་ཡ། ད་ང་ཏང་ཁེ་ན་རྒྱལ་ཆེན་བཞི་བཀུག་སེ་ཁེན། དེ་ནས་ང་ཏང་རྒྱལ་ཆེན་བཞི་ཡ་ཞུ་བ་ཕུལ་ཡིན། དེ་རལ་གྲི་ཁེ་ན་ནམ་མཁའི་སྟོང་ང་ན་བོར། ད་རལ་གྲི་དེ་ས་ཟེར་ནོག་པ། དེ་ནས་ནམ་མཁའི་སྟོང་ན་ཁེ་ན་རྒྱལ་ཆེན་བཞི་ཁེ་ན་རལ་གྲི་ཕུད་བཏང་ན་ཡོག་ག་བབས་སེ་ཡོང་སེ་ན་དེའི་མི་ཚོགས་ནམ་མཁའི་སྐར་མའི་ནང་ཁེ་ན་སུ་སྨད་འཚོང་བཟང་མོ་ས་དེ་ན་དེ་མགོའི་ཀ་ཁེ་ན་རལ་གྲི་དོ་ཨ་ཟུག་པོ་ཁྲག་དེ་གོ་སོ་ཀ་ནི་རལ་གྲི་ཁེ་ན་དེ་མགོའི་ཀ་བུ་ཅན་དོ་ཁོ་རང་རང་སོ་སོའི་ལས་སི་རྣམ་སྨིན་ཡིན་ནོག་ཟེར་རེ། དྲང་སྲོང་མདོག་ནག་ད་དག་ས་གསེར་མདོག་ཅན་ཟེར་བ་ཡུས་པ་ཅིག། དེ་ནས་འོ་དེ་རྒྱལ་ཆེན་བཞི་དེ་རལ་གྲི་ཁེ་ན་ནམ་མ་ཁེ་ན་ཁེ་རེ་ནམ་མ་ཟུམ་སེ་བོར་རེ་ན་བན་ཅི་ན་ཕང་སང་དུ་ཁེ་ལེ་ནམ་ན་དང་ཟ་པ་དེ་རལ་གྲི་ཡ་ནམ་ན་མ་ར་འུར་འུར་འུར་ཟེར་ནས་ཡོང་སེ་ན་དེ་ཡོག་པ་ན་མི་མ་ར་མང་པོ་འདུག་སེ་ནོག་པ། ད་དྲང་སྲོང་མདོག་ནག་ཙམ་ཅིག་མི་མེད་འགྲོ་རེ། དེ་མི་ཚང་མའི་ཚོད་ན་སུའི་མགོའི་ཀ་མ་བབས་ས་ཁེ་ན། སྤྲ་ར་ར་ཡོང་སེ་ངེ་ན་གོའུ་ཏ་མའི་མགོའི་ཀ་བབས་སེ་ན་གོའུ་ཏ་མ་ཤི་རུག་ཡིན་ན་ལེ། འོ་དེ་ཐུགས་དགོངས་པ་མ་སོང་། དེ་ཡོན་ཏན་པདྨའི་རྩ་ལག། གོའུ་ཏ་མའི་མགོའི་ཀ་བབས་ས་གོའུ་ཏ་མ་ད་གྲོངས་ཟ་རེ། ཡོན་ཏན་པདྨའི་རྩ་ལག་ཡི་མགོའི་ཀ་བབས་འདུག་ཡ་རེ། ཁོ་རྫུན་དང་ཁོ་རང་སད་ཁན་ཡིན་ཁན་ལ་ཨ་སི་ལ། དེ་ནས་འོ་དེ་ཀ་ཡོན་ཏན་པདྨའི་རྩ་ལག་ཡི་མགོའི་ཀ་བབས་སེ་ཡང་བབས་པ་ཅིག། ཨེ་ནི་ཁོ་ཁེ་ན་འགྱོད་པ་སྐྱེས་སེ་དེ་ཀ་ན་ད་ཨེ་ནི་ཨ་སི་ལ་བདེན་པ་ཡིན་ད། དེ་ནས་ཡུལ་ལུས་སྨད་འཚོང་བཟང་མོ་ཁེ་ན་ང་ས་སྤིན་ཟེར་པ། དེ་ནས་རྒྱལ་པོ་ནང་ཡུལ་པ་ནང་དེ་གང་མ་ཁེ་ན་མ་ན། འོ་དེ་ཀ་ཁེ་ན་གསལ་པོ་སྐྱོད་དུ་ཨ་ལེ་གོའུ་ཏ་མ་བཟང་མོ་སད་ཁན་པོ་ཁེ་ན་རྫུན་པ་ཡིན་ཁན་པོ། སྐྱོད་པ་སང་ན་ཨི་རུང་པོ་ཁེ་ན་ཨི་ན་ཨི་ཙོགས་ཤིག་འདུག་ཡ། ད་ད་རུང་ཨི་ན་ད་དྲང་སྲོང་མདོག་ནག་ཁེ་ན་མ་རྫུ་འཕྲུལ་སྟན་ནས་ཁེ་ན་པ་ཆར་པ་ནང་དེ་ནས་ད་མ་ན་རྩ་ནང་དུ། པ་ང་ཏང་ཁ་མ་ཆར་ཡོད་ཆ་མེད་ན་ལྟོ་ཚོགས་འབར་བཅུག་ཁན་ནི་ལུས་ལ་མེ་འབར་ཆ་སེ་ཨ་ཟུག་ཡོང་བཅུག་ཁན་ན་འདུག་པ། དེ་འུན་ཅང་ཨ་ཟུག་ཞིག་མི་འདུག། འདི་ན་མ་མང་པོ་འདུག། དེ་ཚང་མ་བོར་དང་མ་ང་ཇིས་པོ་ཞུ་ན་འོ་ཙོགས་ཤིག་འདུག། ཨི་པདྨ་བཀའ་ཐང་དེ་ནས་ང་ཏང་ལེའུ་བརྒྱད་པའི་ནང་གོའུ་ཏ་མ་སྐོར་ལ་ཡིན་ན་ལེ། ཡོད་པ་ཨི་རུང་པོ་འོ་དེ་ཙ་ན་མེ་མེ་བཀྲ་ཤིས་ཚེ་འཕེལ། ང་ནང་མེ་མེ་བཀྲ་ཤིས་ཚེ་འཕེལ་གཉིས་ཀ་ད་གཉིས་གཉིས་མཉམ་པོ་སིལ་ལ་ནོག་པ། ང་སིལ། ང་ནང་མེ་མེ་བཀྲ་ཤིས་ཚེ་འཕེལ་གཉིས་ཀ་སིལ། དེ་སྟིང་ན་ང་ཅག་གཉིས་ཀ་གན་ཊེག་ཙོགས་ཤིག་སིལ་ལེ་སྟིང་ན་དེ་རེ་ལག་ཚང་ང་ད་གཏིང་མོ་ར་ཁ་རི་མེ་མེ་ཀོབ་གཉེར་མེ་མེ་མ་ར་མགོ་རིང་མེ་ང་ཅན་གྱི་བཞུགས་སེ་པ། ད་མེ་མེ་ལྷུན་གྲུབ་བཞུགས་རུག་པ་མ་ན་ད་དོ་ཨ་སི་ལི་མིང་པོ་མིན་ན་ཡང་མིང་ང་ཡི་ཙོགས་ཤིག་མིན་དེ་ན་མ་ན། མེ་མེ་ང་ཏང་ལྕེམ་འདྲེ་པ་བཞུགས་སེ་ནོག། མེ་མེ་བཞུགས་སེ་པིན་ད་རུང་ཅིག་ཅིག་གོ་དེ་ཀ་མཚན་ཐུན་རོགས་ཁན། ཚང་མ་དེ་སྟིང་ན་ཡིན་ནི་འོ་ཟུ་ཨ་དེ་གོའུ་ཏ་མ་ནང་དེ་སྨད་འཚོང་བཟང་མོ་ནང་དེ་ཚང་མ་ཀ་ཟུག་ཤིག་ནོག། མེ་མེ་ལེ་མ་ན་ཧེ་གོ་ཆ་ཞིག་མི་འདུག། གྱོང་པོ་འདུག་ཚིག་ཟེར་པ། ཡིན་ནི་འོ་དེ་མེ་མེ་བཀྲ་ཤིས་ཚེ་འཕེལ་ལིས་ཁེ་ན་ང་འོ་དེ་ཀ་སུ་འོ་དོ་མོ་ལ་ཛ་དེ་ན་དེ་ན་མཉམ་པོ་ནོ་ལོ་ད་ཨི་ཀ་ན་ཁེ་ན་གོའུ་ཏ་མ་ཁེ་ན་ཁོ་སྐྱེ་བ་མ་རྒྱ་ལ་ཡོད་དེ་ན་རྒྱལ་པོའི་ཕྲུ་གུ་བ་སྐྱེ་ཆ་མེད་ནོག། དེ་ན་ཁོ་ཁེ་ན་ཚོགས་བསོད་ནམས་མ་མང་པོ་བསགས་སེ་མེད་ན་ཁེ་ན་དེ་ནས་ཁོའི་ནང་ཁུ་བ་ཁེ་ན་ཁོའི་བག་ཆགས་པོ་དེ་ནས་རབ་ཏུ་བྱུང་ཆ་སེ་ཁེ་ན་བག་ཆགས་མེད་ད་ནོག། དེ་ཙོགས་སི་བག་ཆགས་ཡོད་དེ་དེ་ན་ཁོང་དྲང་སྲོང་མདོག་ནག་ནང་འཛོམས་སེ་དེ་ཀ་ཁེ་ན་ཁོང་ཆོས་ནང་དེ་ཙོགས་མི་འདྲ་མི་འདྲ་འཛོམས་སེ་དེ་ནས་ཁོང་ཁེ་ན་ཆོས་ཆོས་ཆ་ལ་ཁེ་ན་དེ་ཀ་འདུག་སེ་ཡོད་ཙ་ན། འོ་དེ་སྨད་འཚོང་བཟང་མོ་ནང་ཡོན་ཏན་པདྨའི་རྩ་ལག་ནང་དེ་ཚོང་པ་ཀར་ཤ་པ་ནི་500་བཏང་ཆ་ནང་དེ་ནས་ཡོན་ཏན་པདྨའི་རྩ་ལག་གིས་ཁེ་ན་འོ་དེ་སྨད་འཚོང་བཟང་མོ་ས་ཆ་ནང་དེ་རལ་གྲི་ཁོའི་ཚེ་ལེ་ན་བོར་ཆ་ནང་ཁོའི་ཀ་དེ་ཨ་ཟུག་པོ་སྐྱོན་པོ་ཁོའི་ཀ་ཕོག་ཆ་ཁོའི་མགོའི་ཀ་ཡོང་ཆ་ནང་དེ་ནས་རྒྱལ་པོ་ཁོ་སོ་ཧྲག་བཏང་ཆ་ནང་དེ་སྡུག་བསྔལ་པོ་ཅི་ཡ་འབྱུང་དགོས་ཁ་ནོག། དེ་རྩ་བ་ཡོད་ཀྱག་པ། ད་ང་ཏང་ཚེ་སྔོན་ནི་ལས་ཟེར་ར་མི་འདུག་ཨ། དུ་ཅི་འབྲེལ་ཞིག་ག་ཁོ་ཁེ་ནང་ཡང་ཁོ་ཕྱོགས་གཅིག་ཅིག་ན་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མི་ལུས་རིན་པོ་ཆེ་ཐོབ། རྒྱལ་པོའི་སྲས་དང་ལྟམས་རང་གི་ནང་ཁུ་བ་ཁེ་ནང་རབ་ཏུ་བྱུང་ཆ་སི་བག་ཆགས་ཡོད། དྲང་སྲོང་མདོག་ནག་ཙོགས་སི་ཁེ་ནང་བླ་མ་སྐྱེས་བུ་དམ་པ་མི་དྲག་པོ་ནང་མཇལ་དེ་ཀ་ན་ཁེ་ནང་རབ་ཏུ་བྱུང་ཆོས་ཞུས་དབང་ཞུས། དེ་ནས་ཁེ་ནང་པད་ཁོང་ན་སྒོམ་ཉམས་ལེན་མཛད་ཆ་སི་ཁེ་ནང་དེ་ཟུག་ཡོད་ཡོད་དེ་ནི་སང་ཡང་ཨི་ཙོགས་སི་ཁེ་ནང་བར་ཆད་ཅི་ཡོང་སི་གྲོངས་ཤ་སི་རྒྱུ་མཚན་པོ་ཅི་ནོག་ཞུ་ན། འོ་དེ་རྒྱུ་མཚན་པོ་ཁེ་ན་དེ་བ་སང་ཚེ་སྔན་མའི་གི་ཁེ་ན་མེ་མེ་བཀྲ་ཤིས་ཚེ་འཕེལ་ཟེར་ན་རུང་ཞིག་བཤད། དེ་བོ་ཁག་གཉིས་པའི་ན་ཞུ་ཅི་ཟེར་ན་གཉིས་ཀ་བཤད་བཏང་ན་མ་རིང་མེད་སྐྱོད་ཆ། དེ་ནི་ཡ་ཚང་མ་ཇུ་ལེ། བཀྲ་ཤིས་བདེ་ལེགས། ཁག་གཉིས་པ་ལ་ཧྲུ་བ་ཛ་ཇུ་ལེ།